ສ່ຽວ ກູວ່າກູຢາກກິນບັກໝີ່ວ່ະ. ໝີ່ຕົວນັ້ນ. ເອີ. ຂຶ້ນໄດ້ບໍ່? ໂອ້ຍ ຂຶ້ນໄດ້ແລ້ວເນາະ. ບັກໝີ່ກໍບໍ່ໄດ້ສູງ. ສູງຢູ່ເວີຍ. ມີສາມໝາກ ຕົວໃດຊິເອົາ? ດຽວມຶງຂຶ້ນຈັກໜ່ອຍ ຂຶ້ນບໍ່? ບໍ່ແລ້ວ ອັນນັ້ນແຫຼະວັນກ່ອນ. ບໍ່ແລ້ວ ມຶງແຫຼະຂຶ້ນ. ບໍ່ແລ້ວ ເອົາໄວ້ກິນປຽບ. ອ້າວ ມຶງຂຶ້ນເກັບ ບັດນັ້ນກິນນຳກັນ. ບັດນັ້ນກູເລິບ. ສ່ຳນັ້ນກໍຍັງເລິບ. ຕາຍເດ້. ຂຶ້ນ ເອົາລົງ. ຄັນບໍ່ສຸກກໍເລິບອີກ ແຮ່ງເລິບໄປໃຫຍ່. ມຶງເກັບສອງໜ່ວຍ. ສອງໜ່ວຍກໍບໍ່ສຸກ ເຮັດຈັ່ງໃດ? ໄປຕິ. ກູວ່າກູຫິວເວີຍ ມຶງຂຶ້ນຊະ. ໄປຕິ ໄປ ສອງຄົນ. ໂອເຄ ໄປ. ໂອ້ຍ ຫຼົບໆເວີຍ. ວັນ. ມຶງຂຶ້ນຊະ ບໍ່ວັນ. ບໍ່ວັນ. ມຶງຂຶ້ນຊະ. ມຶງນະ. ວັນຊັ້ນ. ກູແພ້ ມຶງຂຶ້ນ. ແບບນັ້ນຊັ້ນບໍ? ແບບນັ້ນເລີຍ. ເອີນະ. ສຸກ ສຸກ ຖືກສັກ ຖືກເປົ່າ. ເອີຍ ກິນນຳກັນ. ໂອ້ ຢຽບເຂົ້າເຂົາ. ໂອ້ ມີນ້ຳເວີຍ ຂຶ້ນນີ້ກໍມີນ້ຳເວີຍ. ຢັບ ໂອ້ ຄວາມຫຍຸ້ງຍາກຂອງຂ້ອຍ. ບໍ່ເປຣດໃຫ້ຂຶ້ນໄວ້ແລ້ວ. Run. ເອົາລົງແລ້ວ. ຄືມັນໜ້າກິນມາກເລີຍ. ໂອເຄ. ດຽວວັນນີ້ເຮົາຈະມາກິນໝາກໝີ່. ເຮີ້ຍ ບໍ່ແມ່ນເນົ່າບໍ່ເວີຍ? ອ້າວ ໝາກໝີ່ເນົ່າ. ກິນ. ຄືທ່ານຜູ້ຊົມຄັບ ຕອນນີ້ຜົມຈະມາທຳການ ກິນໝາກໝີ່ ກິນໝາກໝີ່ແບບອີ່ຫຍັງເວີຍ ແບບ ເຮີ້ຍ ບໍ່ຕ້ອງສົນໃຈມັນ. ນີ້ນະຄັບທ່ານຜູ້ຊົມ. ໂອ້ຍ ໝາກໝີ່ມີພິດ. ຕອນນີ້ຂ້ອຍກະຊິໄປໂຮງໝໍ ໝູ່ຂ້ອຍເຈັບທ້ອງໜັກ. ເອົາ ເອົາ ໄປເວີຍ. ໂອ້ ເຈີອີ່ສັງເວີຍນີ້? ນີ້ຄືທຳໃຫ້ຜົມລອດໄດ້. ກໍຄືໝາກກ້ວຍ. ກ້ວຍ. ນັ້ນເຮົາທຳການກິນກັນເລີຍ. ກິນຍັງໄງວະ? ເຈັບທ້ອງ. ກໍເກັບມັນເລີຍ. ກິນເລີຍໃຊ່ໄໝ? ໃຊ່. ຕ້ອງກິນຍັງໄງ? ກັດອັນນີ້ຖິ້ມໜ້ອຍໜຶ່ງ ແລ້ວກໍກິນເລີຍ ໄມ່ຕ້ອງລ້າງ. ຕ້ອງປ້ອນໃສ່ປາກໃຊ່ໄໝ? ໃຊ່. ໂອເຄ. ເປັນຈັ່ງໃດ? ໂອ້ຍ ທ່ານຜູ້ຊົມ ຄືມັນໄດ້ຜົນເລີຍ.